ኦሪት ዘሌዋውያን ምዕራፍ 21። ወነበቦ እግዚአብሔር ለሙሴ ወይቤሎ በሎሙ ለካህናት ለደቂቀ አሮን ወንግሮሙ ከመ ኢይርኰሱ በነፍስ እንተ እምሕዝቦሙ ወእምቤት ዘቅሩቦሙ እመኒ ዘእምአቡሆሙ አው ዘእምእሞሙ አው ዘእምደቂቆሙ አው ዘእምአዋልዲሆሙ አው ዘእምእኁሁ አው ዘእምእኅቱ አው በድንግል እንተ ቅርብት ይእቲ ሎቱ እንተ ኢኮነት ለብእሲ። በእሉ ኢይርኰሱ በዘእምሕዝቦሙ ከመ ኢይኩኖሙ ጽዕለተ። ወኢትትላጸዩ ርእሰክሙ ላዕለ ዘሞተ ወኢትትላጸዩ ጽሕመ ገጽክሙ ወኢትብጥሑ ሥጋክሙ ወይኩኑ ቅዱሳነ ለአምላኮሙ ወኢያርኵሱ ስመ አምላኮሙ። እስመ እሙንቱ ያቄርቡ መሥዋዕቶ ለእግዚአብሔር አምላኮሙ ወይኩኑ ቅዱሳነ። ብእሲተ ዘማ ወጽዕልተ ኢያውስቡ ወብእሲተኒ እንተ አውፅኣ ምታ እስመ ቅዱስ ውእቱ እግዚአብሔር አምላኩ። ወትቄድሶ እስመ ቍርባኖ ለእግዚአብሔር አምላክክሙ ውእቱ ያቄርብ ወይኩን ቅዱሰ እስመ ቅዱስ አነ እግዚአብሔር ዘእቄድሶ። ወለተ ብእሲ ካህን ለእመ አጽዐለት በዝሙት ስመ አቡሃ ያኅስርዋ ላቲ ወበእሳት ያውዕይዋ። ወካህን ዘየዐቢ እምአኀዊሁ ዘሶጡ ቅብአ ዲበ ርእሱ ዘቡሩክ ወዘፍጹም ውእቱ እዴሁ ዘይለብስ ዘቅድሳት ርእሶ ኢይላጺ ወአልባሲሁኒ ኢይስጥጥ። ወኀበ ኵላ ነፍስ እንተ ሞተት ኢይባእ ወኢኀበ አቡሁ ወኢኀበ እሙ ከመ ኢይርኰስ። ወእምውስተ መቅደስ ይፃእ ወኢያርኵስ ስሞ ቅዱሰ ለአምላኩ እስመ ቅብእ ቅዱስ ዘይትቀብኡ ዘአምላኩ ሀለወ ላዕሌሁ እስመ አነ ውእቱ እግዚአብሔር። ወይንሣእ ብእሲተ ድንግለ እምነገዱ ባሕቱ መበለተ ወእንተ አውፅኣ ምታ ወጽዕልተ ወዘማ እላንተ ኢያውስብ አላ ድንግለ እምዘመዱ ወእምነገዱ ይንሣእ ሎቱ ብእሲተ ወኢያርኵስ ውሉዶ በውስተ ሕዝቡ ወአነ እግዚአብሔር ዘእቄድሶ። ወነበቦ እግዚአብሔር ለሙሴ ወይቤሎ ንግሮ ለአሮን ወበሎ ብእሲ ዘእምነገድከ በመዋዕሊክሙ እመቦ ዘቦቱ እምኵሉ ዘኮነ ወዘኢኮነ ንጹሐ ኢይባእ ያቅርብ ቍርባኖ ለአምላኩ። ኵሉ ብእሲ ዕውር ወሐንካስ ወኢዘበሕቍ ሐጺር ወኢምቱረ እዝን ወኢዘስብረት ቦ ውስተ እዴሁ አው ዘስቡር እግሩ ወኢዘስናም ወኢዘነውር ቦ ወኢዘጸምላጥ አዕይንቲሁ ወኢብእሲ ዕቡቅ ወኢዘጽርንት ቦቱ ላዕሌሁ ወኢዘአሐቲ እስኪቱ። ኵሉ ዘነውር ቦቱ ወዘኢኮነ ንጹሐ እምዘርአ አሮን ካህን ኢይቅረብ ከመ ያብእ መሥዋዕተ ለእግዚአብሔር እስመ ኢኮነ ንጹሐ ወኢይባእ ያቅርብ ቍርባነ ለአምላኩ እምቅድስተ ቅዱሳን ወዘቀደሱ ባሕቱ ይብላዕ። ወኀበ መንጦላዕት ኢይባእ ወኀበ ምሥዋዕ ኢይቅረብ እስመ ኢኮነ ንጹሐ ከመ ኢያርኵስ ቅድሳተ እስመ አነ እግዚአብሔር ዘእቄድሰክሙ። ወነገሮሙ ሙሴ ለአሮን ወለደቂቁ ወለኵሎሙ ደቂቀ እስራኤል።